ການສັ່ງສົມບຸນວາສະໜາບາລະມີ ເຮົາເປັນຜູ້ກຳນົດຂອງເຮົາເອງ. ຢ່າໄປເຊື່ອໝໍດູ ຢ່າໄປເຊື່ອໝໍຊົງ ຢ່າໄປເຊື່ອໝໍຜີ. ຄັນຜູ້ໃດໄປເຊື່ອໝໍດູ ໝໍຊົງ ໝໍຜີ ກໍຄືກັນກັບຄົນບ້າ ກັບຄົນຕາບອດ ໝົດອິດສະຫຼະພາບ. ມັນຄິດເອງບໍ່ເປັນ ຫາເຫດຜົນບໍ່ເປັນ ຕ້ອງເຮັດນຳເຂົາຢ່າງດຽວ. ແຕ່ພຸດທະເຈົ້າສອນໃຫ້ເຮົາມີເຫດຜົນ ໃຫ້ເຮົາຄິດໄດ້ ຕັດສິນໃຈເອງໄດ້ ບໍ່ແມ່ນໃຫ້ຜູ້ອື່ນຕັດສິນໃຈແທນ ຕັດສິນໃຈເອງໄດ້. ນັ້ນລະເພິ່ນວ່າເລືອກທາງເດີນເອງໄດ້. ເຮົາເປັນຜູ້ເລືອກເອົາ ຢ່າໄປໂທດຜູ້ອື່ນ. ເຮົາເລືອກເອົາທາງເດີນຂອງເຮົາ. ຫຼວງພໍ່ຢາກໃຫ້ເຂົ້າໃຈເລື່ອງເຫດເລື່ອງຜົນ. ບໍ່ມີຜູ້ໃດເຮັດໃຫ້ເຮົາດີໄດ້ເທົ່າເຮົາເອງດອກ. ບໍ່ມີຜູ້ໃດເຮັດໃຫ້ເຮົາຊົ່ວໄດ້ເທົ່າເຮົາເອງດອກ. ຢ່າໄປໂທດຢ່າງອື່ນ. ຄັນວ່າວັນນີ້ເປັນວັນຊົງໄຊ ວັນມົງຄົນ ຫຼວງພໍ່ເກີດມາ 50 ກວ່າປີແລ້ວ ເກືອບ 60 ແລ້ວ. ຕາເວັນກໍຂຶ້ນທາງຕາເວັນອອກ ມາລົງຕາເວັນຕົກຢູ່ຈັ່ງຊີ້ ຈັກວ່າມື້ໃດມັນມື້ມົງຄົນ. ຄັນເຂົາວ່າວັນນີ້ເປັນວັນມົງຄົນ ວັນຊົງໄຊ ຄັນເຮົາໄປເຮັດຊົ່ວເດ ມັນກໍເປັນວັນອັບປະມົງຄົນສຳລັບລາວ ແມ່ນບໍ່ຕາ? ນັ້ນແຫຼະ. ມັນເປັນນຳວັນບໍ່ບາດນີ້? ມັນເປັນນຳຄົນ ມັນເປັນນຳເຮົາຫັ້ນລະ. ມັນບໍ່ເປັນນຳມື້ ນຳວັນ ນຳເດືອນ ນຳປີດອກ. ຄັນເຂົາວ່າວັນນີ້ເປັນວັນອັບປີ ວັນສະໜຽດຈັງໄລ ວັນອັບປະມົງຄົນ ຄັນເຮົາທຳດີແລ້ວບາດ ມັນກໍເປັນວັນມົງຄົນສຳລັບລາວ. ເຮືອນຫຼັງນີ້ເຂົາເຮັດຖືກຮີດຖືກຄອງ ຖືກຮວງຈຸ້ຍ ທາງໜ້າເປັນນ້ຳ ທາງຫຼັງພູເຂົາ ຄັນຮວງຈຸ້ຍຈີນນະ ມົງຄົນ. ຄັນຜົວເມຍບໍ່ມີສິນຫ້າໄປຢູ່ບ້ານຫຼັງນັ້ນ ເປັນອັບປະມົງຄົນ. ມີແຕ່ຜີມາ ມີແຕ່ພູດຜີປີສາດມາ ເພາະວ່າມັນໄປນຳໃຈເຂົາ. ຄັນເຂົາວ່າບ້ານຫຼັງນີ້ມັນໄມ່ຖືກໂສຫຼກ ໄມ່ຖືກມົງຄົນ ຄັນຜົວເມຍມີສິນຫ້າໄປຢູ່ ບ້ານນັ້ນເທວະດາກໍມາ ເປັນມົງຄົນ. ມັນເປັນນຳຄົນບໍ່? ເປັນນຳຄົນ.